သုင်ၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈလႆႈဢွၼ်ပီႈၼွင်ႉႁဝ်းၶဝ် မႃးလႄႇတူၺ်းတီႈ ဝတ်ႉလွႆဝၢဝ်းမႄႈသၢႆၼႆႉၶႃႈၼေႃႈ။ တီႈၼႆႈၵေႃႈ ပိူၼ်ႈတိုၵ်ႉသၢင်ႈမႂ်ႇၼႆႉၶႃႈၼေႃႈ ၼႆႉၶႃႈ။ ပေႃးၶဝ်ႈမိူဝ်းတၢင်းၼႂ်းပုၼ်ႉၼႆႉၵေႃႈ တေပဵၼ်တီႈထၢႆႇၶႅပ်းႁၢင်ႈ ႁၢင်ႈလီႁၢင်ႈငၢမ်းၼႆႉၶႃႈၼေႃႈ။ ၼႆႉၶႃႈ တၢင်းပုၼ်ႉၵေႃႈ ပိူၼ်ႈတိုၵ်ႉတေႁဵတ်း သၵၢႆႇဝွၵ်ႉ မိူၼ်ၸိူင်ႉဝႃႈ ၶူဝ်ဢၼ်ပဵၼ်ႁၢင်ႈမႃၼၼ်ႉၼႃႇၶႃႈၼေႃႈ။ ၼႆႉၶႃႈ တီႈထၢႆႇၶႅပ်းႁၢင်ႈ ၶႅမ်ႉၶႅမ်ႉၶႃႈ။ ၵမ်းၼႆႉ ႁဝ်းၶႃႈတေမိူဝ်းတၢင်းပုၼ်ႉၶႃႈၼေႃႈ။ ၼႆႉၶႃႈ ၼႆႉၵေႃႈ မႅၼ်ႈၶၢဝ်းယၢမ်းၵၢင်ဝၼ်း ၸမ်တေတူၵ်းၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ႁၢင်ႈပူၼႆႉၶႃႈၼေႃႈ။ ၼႆႉ ဢူဝ်ႈ ၼႆႉၶႃႈ ၶႂ်ႈႁၢင်ႈလီႁၢင်ႈဝႆႉ ႁၢင်ႈလီႁၢင်ႈငၢမ်းဝႆႉၶႃႈၼေႃႈ။ ၵမ်းၼႆႉ ႁဝ်းၶႃႈမိူဝ်းတၢင်းၼႆႉၶႃႈ။ ပေႃးႁဝ်းတူၺ်းၵႂႃႇတၢင်းပုၼ်ႉၼႆႉၵေႃႈ တေပဵၼ်ထမ်ႈပႃၸူမ်ၼႆႉၶႃႈၼေႃႈ။ ၼႆႉၶႃႈ ဢၼ်မီးၽြႃးယူႇတၢင်းပုၼ်ႉၶႃႈၼေႃႈ။ သုင်ဝႆႉၶႃႈ တၢင်းပုၼ်ႉၶႃႈၼေႃႈ။ ၼႆႉၶႃႈ ၼႆႉၵေႃႈ တေပဵၼ်တီႈၼင်ႈလဵၼ်ႈၼႆႉၶႃႈၼေႃႈ။ ဢေႃႈ ၼႆႉၶႃႈ ႁဝ်းမႃးတူၺ်းၵၼ်ၶႃႈၼေႃႈ။ ဢူဝ်ႈ ၼႆႉၶႃႈ ပေႃးဝႃႈမႃးယူႇတၢင်းၼႆႉ တူၺ်းမိူဝ်းတၢင်းပုၼ်ႉၼႆႉၵေႃႈ ၸႂ်ထိုင်ၼႃႇၶႃႈၼေႃႈ။ ၸႂ်ထိုင်ၶႂ်ႈမိူဝ်းမိူင်းႁဝ်းၼႃႇၶႃႈၼေႃႈ။ ၼႆႉၶႃႈ ၼႆႉၵေႃႈ တေပဵၼ်ထႅင်ႈတၢင်းၼႆႉၶႃႈၼေႃႈ။ ႁဝ်းမႃးတူၺ်းတၢင်းတီႈၼႆႈၶႃႈၼေႃႈ။ ၼႆႉၶႃႈ တီႈထၢႆႇၶႅပ်းႁၢင်ႈ တီႈၼႆႈၵေႃႈ ၶႅမ်ႉၶႃႈၼေႃႈ။ ၼႆႉၶႃႈ ၼႆႉ တၢင်းပုၼ်ႉၼႆႉ တေပဵၼ်တႃႈၶီႈလဵၵ်းလၢႆလၢႆၶႃႈၼေႃႈ။ တၢင်းပုၼ်ႉၼႆႉ တႃႈၶီႈလဵၵ်းမူတ်းမူတ်းၶႃႈၼေႃႈ။ တၢင်းပုၼ်ႉၼႆႉ ပေႃးႁဝ်းမႃးယူႇတၢင်းတီႈၼႆႈ တူၺ်းမိူဝ်းတၢင်းပုၼ်ႉၼႆႉ ၸႂ်ထိုင်မိူင်းႁဝ်းၶႂ်ႈမိူဝ်းၼႃႇၶႃႈၼေႃႈ။ ၼႆႉၶႃႈ တီႈထၢႆႇၶႅပ်းႁၢင်ႈ ဢလူဝ်း ပၢႆႉၵႂႃႇ ငၢမ်းငၢမ်းၶႃႈၼေႃႈ။ တၢင်းတီႈၼႆႈၵေႃႈ ပိူၼ်ႈတိုၵ်ႉၵေႃႇသၢင်ႈယူႇၼႆႉၶႃႈၼေႃႈ။ တိုၵ်ႉၵေႃႇသၢင်ႈ ပိူၼ်ႈတိုၵ်ႉႁဵတ်းသၵၢႆႇဝွၵ်ႉ ဢၼ်ဝႃႈၼၼ်ႉၶႃႈၼေႃႈ။ ၼႆႉၶႃႈ ဢူဝ်ႈ မႃးၼင်ႈၵိၼ်ၶွပ်ႉၾီႉ ၼမ်ႉယဵၼ် ၼမ်ႉၵတ်းၼမ်ႉယဵၼ်ၼႆႉၼႃႇၶႃႈ။ တူၺ်းမိူဝ်းတၢင်းၼၼ်ႉၼႆႉၶႃႈၼေႃႈ။ လႆႈႁၼ်လၢႆလၢႆၵူၺ်း ဢမ်ႇပႆႇၸၢင်ႈမိူဝ်းၼႆႉၶႃႈၼေႃႈ။ ၼႆႉၶႃႈ တၢင်းၼႆႉတေပဵၼ်တၢင်းထႆးၶႃႈ တၢင်းၼၼ်ႉၼႆႉ။ ပေႃးဝႃႈမိူဝ်းတၢင်းပုၼ်ႉၼႆႉၵေႃႈ တေပဵၼ်တၢင်းတႃႈၶီႈလဵၵ်းယဝ်ႉယဝ်ႉၼႆႉၶႃႈၼေႃႈ။ ႁဝ်းၶႃႈတေယွၼ်းၶလိပ်ႉဝႆႉတီႈၼႆႈၵွၼ်ႇၶႃႈၼေႃႈ။ ယႃႇလိုမ်းၵူတ်းလၢႆႉ ၵူတ်းသျႄး လႄႈ ၵူတ်းတိတ်းတၢမ်းဝႆႉၵွၼ်ႇၶႃႈၼေႃႈ။ ၸင်ႇၺႃးဢၼ်ၼႆႉ ၶလိပ်ႉဝီႇတီႇဢူဝ်ႇႁူဝ်ၼႃႈၼႆႉၶႃႈၼေႃႈ။ မႂ်ႇသုင်ၶႃႈ။